ရင်စရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီႉ 2025 ခုနှစ် စက်တင်ဘာလာ 26 ရက်နီႉ သောကြာနီႉ ညစဖါ 8 နာရီအချိန်မှာ နရင်စရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမရေ နော့ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနီႉမှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူက နေရာနှစ်ခုမှာ တိုက်ပွဲပြင်းထန်နေရေ ဆိုရေသတင်း၊ ရခိုင်နယ်စပ်ကို စိမ့်ဝင်လာရေ အကြမ်းဖက်သမားတိ ဘင်္ဂလားဖက်ကို ပြန်လို့ ဆုတ်ခွာထွက်ပြေးလာရေ ဆိုရေသတင်းနဲ့ မောင်တောမှာ မိုင်းနင်းမိလို့ ခြေထောက်တစ်ဖက် ပိုင်းလဟရေ လူငယ်တစ်ယောက် အရေးပေါ် ဆေးကုသမှု ခံယူနေရရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်မှာ အကြမ်းဖက်စစ်တပ်ဖက်က ထိုးစစ်အရှိန်ပြင်းထန်လာရေအတွက် နေရာနှစ်ခုမှာ တိုက်ပွဲပြင်းထန်နေရေလို့ သတင်းရရှိပါရေ။ တိုက်ပွဲပြင်းထန်နေရေ နေရာတိကတော့ခါ ကျောက်ဖြူမြို့နယ်က ပျာတဲ၊ သဖန်းခါ၊ ကြက်တိန်ဖက်နဲ့ မော်တာတောင်နဲ့ ကုလားပါကျေးရွာက တစ်လျှောက် နေရာရို့ ဖြစ်ခဲ့ပါရေ။ ပျာတဲ၊ သဖန်းခါ၊ ကြက်တိန်ဖက်ရို့ကို ထိုးစစ်ဆင်လာရေ စစ်ကြောင်းနဲ့ အာရက္ခတပ်တော် AA ရို့စော် စက်တင်ဘာလာ 24 ရက်နီႉ ညအိချိန်ကနေစလို့ တိုက်ပွဲပြင်းထန်နေရေလို့ မြေပြင်သတင်းရင်းမြစ်တစ်ယောက်က နရင်စရာကို ပြောပါရေ။ မော်တာတောင်နဲ့ ကုလားပါကျေးရွာက တစ်လျှောက်မှာလေ့ တိုက်ပွဲဖြစ်ဖို့လို့ ရှိပြီးကေ တစ်ရွာထက်တစ်ရွာ တိုက်ပွဲအရှိန်ပြင်းထန်လာရေလို့ စစ်ရေးသတင်းရင်းမြစ်တစ်ယောက်က နရင်စရာကို ပြောပါရေ။ ကျောက်ဖြူတိုက်ပွဲမှာ အရင်လတိက အထိနာအကျဆုံးများခရေ အကြမ်းဖက်စစ်တပ်စော် ထိုးစစ်ရပ်တန့်ခကေလေ့ အခု စက်တင်ဘာလာမှာ အင်အားစုစည်းပနာ အလုံးအရင်းနဲ့ AA ကို နေ့ပါညပါ ထိုးစစ်ဆင်တိုက်ခိုက်လာရေအတွက်နဲ့ တိုက်ပွဲစော် နေ့တိုင်းဆိုရေပိုင် ရှိနေရေလို့ သိရပါရေ။ AA သိမ်းထားရေ နေရာတိကို ပြန်လို့ရယူနိုင်ရေးအတွက် အကြမ်းဖက်စစ်တပ်က လက်နက်အင်အား လူအင်အားတိ ပြန်လို့ ဖြည့်တင်းပနာ AA ကို ပြန်လို့ ထိုးစစ်ဆင်တိုက်ခိုက်လာရေအတွက် AA ဖက်က ခုခံတိုက်ခိုက်ပနာ တိုက်ပွဲစော် သူတစ်ပြန်ကိုယ်တစ်ပြန်နဲ့ ပြင်းထန်လို့ ရှိနေရေလို့ သိရပါရေ။ ပြီးခရေ မေလအတွင်းက AA က သိမ်းပိုက်ထားရေ မော်တာတောင်ကျေးရွာတစ်ခုလုံးကို ပြန်လို့ သိမ်းပိုက်ဖို့အတွက် အကြမ်းဖက်စစ်တပ် အမှတ် 3 စစ်ဆင်ရေးတပ်ရင်းနဲ့ ပြိုင်းစေ့ကေဖက်က အင်အား 400 ကျော်လောက်ပါရေ စစ်ကြောင်းသုံးကြောင်းခွဲပြီးကေ စက်တင်ဘာလာ 21 ရက်နီႉကနေစလို့ ပြန်လို့ ထိုးစစ်ဆင်နေရေအတွက်နဲ့ တိုက်ပွဲစော် ဆက်လို့ ပြင်းထန်နေရေလို့ သိရပါရေ။ အကြမ်းဖက်စစ်တပ်စော် ကျောက်ဖြူကို လက်မလွှတ်ရအောင် ကြိရီလီနဲ့ AA ကို တိုက်ခိုက်လို့ရှိပြီးကေ တရုတ်နည်းပညာမြင့် လက်နက်တိကိုလေ့ အသုံးပြုတိုက်ခိုက်လို့ ရှိရေလို့ သိရပါရေ။ နောက်သတင်းပုဒ်ကတော့ခါ မောင်တောမြို့နယ် မြောက်ပိုင်းကို စိမ့်ဝင်လာရေ အကြမ်းဖက်အဖွဲ့ဝင်တိစော် အာရက္ခတပ်တော် AA က တန်ပြန်စစ်ဆင်ရေး ပြုလုပ်ပြီးရေနောက် အကျအဆုံးတိနဲ့ ဘင်္ဂလားဖက်ကို ဆုတ်ခွာထွက်ပြေးလာခဲ့ရေလို့ သတင်းရရှိပါရေ။ တိုက်ပွဲစော် ပြင်းထန်ဖြစ်စော်မျိုး မဟုတ်ပေ ARSA က အဝေးကနေ လှမ်းပစ်စော်လောက်ရာ ရှိခပနာ AA ဖက်က ပြန်လို့ ပစ်ခတ်ခရေအတွက်နဲ့ ဘင်္ဂလားကို ပြန်လို့ ဝင်ပြေးလာစော် ဖြစ်ကေလို့ အာရက္ခတပ်တော် ပြောခွင့်ရသူ ဦးခိုင်သုခက နရင်စရာကို အတည်ပြုပြောဆိုပါရေ။ AA ဖက်က ပစ်ခတ်စော်ကြောင့် ARSA ဖက်က သေဆုံးဒဏ်ရာရရေ လူတိလေ့ ရှိလာရေလို့ ဆိုပါရေ။ လက်ရှိမှာ AA က နယ်မြေရှင်းလင်းရေးတိ ပြုလုပ်နေရေလို့လေ့ ပြောပါရေ။ ထွက်ပြေးလာခဲ့တေ ARSA နဲ့ RSO ပူးပေါင်းအင်အား 150 ကျော်လောက်စော် ဘင်္ဂလားဖက်ခြမ်းက ဆိုရော်ဘီတီမြို့ ကျေးရွာနားမှာ စခန်းချခိုလှုံနေခဲ့ပြီးကေ ဒဏ်ရာရရေ လူတိလေ့ ပါဝင်ရေလို့ ဒေသတွင်း သတင်းရင်းမြစ်တိဖက်ကနေ သိရပါရေ။ ယင်းအကြမ်းဖက်အဖွဲ့တိကို ဘင်္ဂလားဒေ့ရှ် နယ်ခြားစောင့်တပ်က ခိုလှုံခွင့်ပြုထားပြီးကေ ဒဏ်ရာရလို့ ပါလာရေ လူတိကို နီးစပ်ရာ ဆေးရုံတိနဲ့ ဒဏ်ရာပြင်းရေ လူတိကိုတော့ခါ ကော့ဘဇားနဲ့ စစ်တကောင်းဆေးရုံအထိ ယူဆောင်လာရေလို့ ဆိုပါရေ။ ရခိုင်ပြည်အနောက်ဖက် နယ်စပ်ကို စိမ့်ဝင်လာရေ အကြမ်းဖက် ARSA RSO အဖွဲ့တိနဲ့ အာရက္ခတပ်တော်ရို့စော် အထက်အင်းချောင်း၊ အောက်အင်းချောင်းနဲ့ ဒုံညိုရွာတိအနားမှာ တိုက်ပွဲဖြစ်ပွားခပြီးကေ ARSA အဖွဲ့ဝင်တိစော် အကျအဆုံးတိနဲ့ နောက်ဆုတ်လာခဲ့ရရေလို့ သိရပါရေ။ မောင်တောမြို့နယ် မြောက်ပိုင်းက AA တပ်စခန်းတစ်ခုကို စက်တင်ဘာလာ 18 ရက်နီႉက ARSA က ဝင်ရောက်တိုက်ခိုက်စော်တိ ရှိခကေလေ့ နောက်ပိုင်းမှာ အာရက္ခတပ်တော်က ဝိုင်းဝန်းပိတ်ဆို့တိုက်ခိုက်ခစော်ကြောင့် အထိနာပနာ ဘင်္ဂလားဖက်ကို ဝင်ပြေးလာခဲ့ရေလို့ ဒေသတွင်း သတင်းရင်းမြစ်တိက ပြောပါရေ။ အရာသတင်းပုဒ်ကတော့ခါ မောင်တောမြို့နယ် မြောက်ပိုင်းမှာ မိုင်းနင်းမိလို့ ခြေထောက်တစ်ဖက် ပိုင်းလဟရေ လူငယ်တစ်ယောက်စော် လက်ရှိမှာ အရေးပေါ် ဆေးကုသမှု ခံယူနေရရေလို့ သိရပါရေ။ အရေးပေါ် ဆေးကုသမှု ခံယူနေရရေ လူငယ်ကတော့ခါ မောင်တောမြောက်ပိုင်း ကြင်ချောင်းကျေးရွာအနား ဂုပ္ပိတောင်ကျော်လမ်းမှာ တည်ရှိရေ ကြင်ချောင်းမြို့ရွာက အသက် 19 နှစ်အရွယ် မျိုလူငယ် ကိုရွှေပါ ဖြစ်ပါရေ။ သူစော် တစ်ရွာတည်းမှာ နေရေ သူငယ်ချင်းနှစ်ယောက်နဲ့တတူ သူရို့ ကိုက်ထောင်ထားခရေ ဟရဲတောင်ခေါ် ပီးဟရဲတောင်ကို တောင်ပံလား နှစ်စီးနဲ့ လေယာဉ်နီ မိုးထား 11 နာရီခွဲလောက်က လာခဲ့ရေ အချိန်မှာ မြေမြှုပ်မိုင်းတစ်လုံးကို နင်းမိခရေအတော်နဲ့ ပေါက်ကွဲမှု ဖြစ်ပွားခရေလို့ သိရပါရေ။ ယွန်းပိုင် မိုင်းပေါက်ကွဲခစွာကြောင့် ကိုရွှေဘမှာ ညဖာခထောက်ခမျာ စိတ်အောက်ကနေ ပိုင်လာခရေအတော်နဲ့ အရေးပေါ် ဆေးကုသမှု ခံယူနေရစွာ ဖြစ်တီလို့ မိသားစုဝင်တိဖက်ကနေ သိရပါရေ။ မိဖတိလည်း ဆုံးရီးခဲ့ရေအတော်နဲ့ ဆေးကုသဖို့ အကူအညီလိုနေရေလို့လည်း မိသားစုဝင်တစ်ယောက်က နရိန်ဇော်ရာကို ပြောပါရေ။ မိုင်းပေါက်ကွဲခစွာကြောင့် ကိုရွှေဘတစ်ယောက်တည်းရာ ဒဏ်ရာပြင်းထန်ရလာခစွာ ဖြစ်ပြီးတေ သူ့သူငယ်ချင်းနှစ်ယောက်ကတော့ခါ ထိခိုက်ဒဏ်ရာ တစ်စုံတစ်ရာ ရစွာ မရှိခလို့ သိရပါရေ။ မိုင်းပေါက်ကွဲမှု ဖြစ်ပွားခရေ ပီးဟရဲတောင်စွာ အယွင်က အကြမ်းဖက်စစ်တပ် ခမရ 532 တပ်စွဲခရေ နေရာတစ်ခု ဖြစ်ပြီးကေ ယွန်းနားတစ်ဝိုက်ကို ARSA အကြမ်းဖက်အဖွဲ့တိလည်း ခိုးဝင် ဝင်ရောက်မှုတစ်ချို့ ရှိနိုင်ရေလို့ ဒေသခံတိက ပြောပါရေ။ ယွန်းအတော်နဲ့ အခု နင်းမိခရေ မိုင်းစွာ အယွင်စစ်တပ်က ထောင်ထားခရေ မိုင်းလား၊ အခု စိမ့်ဝင်လာရေ ARSA က ထောင်ထားရေ မိုင်းလား ဆိုစွာ အတိအကျ မသိနိုင်လို့ မောင်တောဒေသခံတစ်ယောက်က ပြောပါရေ။ ဆက်လက်ပြီးကေ မောင်တောနဲ့ ဘူးသီးတောင်က မွတ်စလင် 5000 ကျော်အတွက် HTCO က စားနပ်ရိက္ခာ၊ အမိုးအကာ၊ ငွေကြေးနဲ့ ဆေးဝါးတိ ထောက်ပံ့ခရေ ဆိုရေ သတင်းကို တင်ဆက်ပေးပါမယ်။ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည် အနောက်ဖက်နယ်စပ်က မြို့တိဖြစ်တေ မောင်တောနဲ့ ဘူးသီးတောင်မြို့နယ်က မွတ်စလင်လူဦးရေ 5000 ကျော်အတွက် စားနပ်ရိက္ခာ၊ အမိုးအကာ၊ ငွေကြေးနဲ့ တခြားလိုအပ်တေ အကူအညီတိကို AA လက်အောက်ခံ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ထောက်ပံ့ပေးခရေလို့ သိရပါရေ။ ယွန်းမြို့နယ်နှစ်ခုက ရပ်ကွက်ကျေးရွာ 10 ခုက အကူအညီလိုအပ်လို့ရှိရေ မွတ်စလင်အိမ်ထောင်စု 789 စု၊ လူဦးရေ 5400 အတွက် စားနပ်ရိက္ခာ၊ အမိုးအကာနဲ့ တခြားလိုအပ်တေ အကူအညီတိကို HTCO မြို့နယ်ရုံး တာဝန်ရှိရေလူတိက အလှူရှင်တိ၊ မိတ်ဖက်ဒေသခံ အဖွဲ့အစည်းတိနဲ့ ပူးပေါင်းပြီးကေ ဇူလိုင်လကနေ ဩဂုတ်လအတွင်းမှာ ကူညီထောက်ပံ့ခစွာ ဖြစ်တီလို့ HTCO ၏ ညက စက်တင်ဘာလ 25 ရက်နေ့က ထုတ်ပြန်ချက်မှာ ဖော်ပြထားပါရေ။ ယွန်းပိုင် ထောက်ပံ့ခရေ ရိက္ခာနဲ့ အကူအညီတိထဲမှာ ဆန် 429 အိတ်၊ တာလပတ်ရှပ် 248 ချက်၊ ငွေသား 68 သိန်း 8 သောင်း၊ ကိုယ်ဝန်ဆောင်အားဆေး 209 ကတ်နဲ့ မျိုးစပါး 20 အိတ်ရို့ ပါဝင်ရေလို့ ထုတ်ပြန်ချက်မှာ ရေးသားထားပါရေ။ အခုပိုင် စစ်ပွဲကာလအတွင်း ဒုက္ခရောက်နေရေ အချိန်မှာ လူမျိုးရေး မခွဲခြားဘဲ ထောက်ပံ့ပေးစွာရေ ကောင်းမွန်ရေ လုပ်ရပ်တစ်ခု ဖြစ်တီလို့ မောင်တောမြို့ခံ အမျိုးသမီးတစ်ယောက်က နရိန်ဇော်ရာကို ပြောပါရေ။ လူမျိုးရေး မခွဲခြားနိုင်၊ လူမျိုးရေး မခွဲခြားဘဲနဲ့ သူတို့က မွတ်စလင်ဆိုရင်လည်း ရခိုင်သားတွေက ဒုက္ခရောက်နေတဲ့အချိန်မှာ အခု စစ်ဘေးရှောင်ဆိုလည်း စစ်ပွဲကာလအတွင်းမှာ ကူညီပေးတယ်နဲ့ မျိုးချစ်စိတ်ရှိပိုင်လည်း မျှော်တယ်မလား။ သူတို့မှလည်း အခက်အခဲရှိတယ်နဲ့ ထိုဖက်တစ်ဖက်က မွတ်စလင်တွေကလည်း ဆွမ်းလေးတွေ လူတန်းစားတွေ များတယ်။ ပြောခဲ့ဖူးပဲပေါ့၊ သူတို့လည်း ဝမ်းသာအားရဖြစ်ခဲ့ပေါ့။ ကိုယ်တို့ကလည်း တစ်ဖက်က လူမျိုးမခွဲခြားဆိုတော့ခါ လူမျိုးမခွဲခြားကောင်းတယ်လို့ ထင်မိပေါ့။ HTCO စွာ အာရက္ခပြည်အတွင်းက လူသားချင်းစာနာမှု အကူအညီတိ ရရှိမှု နည်းပါးရေ မြို့နယ်တိနဲ့ အရေးပေါ် အကူအညီ အထောက်အပံ့တိ မရဘဲ အခက်အခဲ ကျရောက်နေရေ နေရပ်စွန့်ခွာပြည်သူတိ အပါအဝင် ဒေသခံပြည်သူတိဘက်ကို အကူအညီတိ ရောက်ရှိရေးကို တစိုက်မတ်မတ် ဆောင်ရွက်လို့ရှိရေလို့လည်း ထုတ်ပြန်ချက်မှာ ဖော်ပြထားပါရေ။ HTCO အနေနဲ့ လိုအပ်ချက်များမားပြီးကေ အကူအညီအထောက်အပံ့ ရရှိမှု နည်းပါးရေ မြို့နယ်တိ၊ အကူအညီ မရရှိသေးရေ စစ်ဘေးရှောင်ပြည်သူတိ အပါအဝင် ဒေသခံပြည်သူတိကို အရေးပေါ် အကူအညီတိ ပေးအပ်နိုင်ရေးအတွက် ဆက်လက်ဆောင်ရွက်လားဖို့လို့လည်း ဖော်ပြထားပါရေ။ AA ထိန်းချုပ်ထားရေ မြို့နယ်တိအထဲက ရခိုင်က မြို့နယ် 11 ခုနဲ့ ပလက်ဝမြို့နယ်ရို့က စစ်ဘေးရှောင်နဲ့ ဒေသခံပြည်သူ 2000 ကျော်အတွက်လည်း အခု မိုးရာသီကာလအတွင်း ကျန်းမာရေး ခြင်ထောင် အလုံးရေ 6000 ကျော် ထောက်ပံ့ခရေလို့ HTCO က စက်တင်ဘာလ 18 ရက်နေ့ကခါ ထုတ်ပြန်ခပါရေ။ နောက်သတင်းပုဒ်ကတော့ခါ အကြမ်းဖက်စစ်နေဗီက ဖမ်းဆီးလားရေ ရခိုင်ပြည် ပေါက်တောမြို့နယ် စံနမော်ကျေးရွာက မွတ်စလင် ငါးဖမ်းသမား 13 ယောက်နဲ့ 10 ရက်ကြာရေအထိ မိသားစုတိ အဆက်အသွယ် မရသီလို့ ဒေသခံတိဘက်ကနေ သိရပါရေ။ သူရို့ 13 ယောက်စွာ စက်တင်ဘာလ 16 ရက်နေ့ နေခွန်ဖက်က ပေါက်တောမြို့နယ် ကုလားသိမ်ကျေးရွာနားက ပင်လယ်ပြင်မှာ ငါးဖမ်းနေခဲ့ရေ အချိန်မှာ အကြမ်းဖက်စစ်တပ်၏ နေဗီနှစ်စီးက ဖမ်းဆီးထားစွာ ဖြစ်သည်လို့ ဒေသခံတိက ပြောပါရေ။ ဖမ်းဆီးခံထားရရေ ငါးဖမ်းသမားတိအကြောင်းကို သိချင်လို့ မိသားစုတိက နေဗီကို လာလို့ မေးခဲ့ရေအချိန်မှာ သူရို့တိကို စစ်တွေရဲစခန်းမှာ ချုပ်ထားရေဆိုပြီး ပြောလိုက်သည်လို့ သိရပါရေ။ ပေါက်တောကနေ စစ်တွေကို လာခွင့်မပြုရေအတွက်နန့် ဇာပိုင်လုပ်ရဖို့တောင် မသိဝေလို့လည်း ဆိုပါရေ။ သူရို့ကို အခုရက်ပိုင်းအတွင်း စစ်တွေခရိုင်တရားရုံးက ထောင်ဒဏ် 2 နှစ်ခွဲ ချပလိုက်ရေလို့ သတင်းတိ ထွက်ပေါ်နေကေလေ့ နရဉ္စရာအနေနန့် သီးခြားအတည်ပြုနိုင်စွာ မရှိသေးပါ။ ပြီးခဲ့ရေ စက်တင်ဘာလ 16 ရက်နေ့ကခါလေ့ စစ်တွေပင်လယ်ပြင်အနားမှာ ငါးဖမ်းထွက်ရေ ပေါက်တောမြို့နယ်က ချောင်းဝရွာနန့် ကုန်တင်ရွာက ရခိုင်အမျိုးသား ရေလုပ်သား ခုနစ်ယောက်ကို အကြမ်းဖက်စစ်တပ်၏ နေဗီက သေနတ်တိနန့် ပစ်ခတ်ပြီးကေ စပိဒ်ဘုတ်တိနန့် လာလို့ ဖမ်းဆီးလာရေလို့ သိရပါရေ။ အကြမ်းဖက်မြန်မာစစ်တပ်စွာ ပေါက်တောမြို့နယ်နန့် ကျောက်ဖြူမြို့နယ်အကြားက ပင်လယ်ပြင်မှာ ငါးဖမ်းရေလူတိကို မကြာမကြာစွဲပိုင် ဖမ်းဆီးနေရေအတွက်နန့် ဝင်ရေအတွက် လုပ်ကိုင်စားသောက်ဖို့ အခက်အခဲ ဖြစ်နေခဲ့ရေလို့ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရဉ္စရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနေပါရေ။ ယွင်နန့် ကိုယ်တောင်းဆိုချင်ရေ တေးသီချင်းကို နရဉ္စရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နရဉ္စရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။